ପୁରା ସରେଇଦେଲା। ସେ ବହୁତ ଖରାପ ଲାଗଲା। ସବୁ ତୋର ତୁରି ସେଥିରେ କିଛି ବାଧିଗଲା ମତେ। କେନ୍ଟା? ସେଇ ମଟନ୍। ମଟନ୍ ତ। ଦୁଃଖ ହେଇଗଲେ। ସୋ, ଆମେ ଏବେ ଯାଇଛୁ କିଶୋର ଭାଇଙ୍କ ମଟନ୍ ଖାଇବାର ଲାଗି। କେତେ ମଟନ୍ ମିଲୁଛି, ମିଲୁଛି। ସେଟା ତାଙ୍କର ତ ମାନେ ସେଟା ଫେମସ୍ ସେଠି ଆଉ ଟିଭି ସେଣ୍ଟର ପାଖରେ ଆଉ। ହଁ। ଫ୍ରେଣ୍ଡ, ଆମେ କେନ୍ ଜାଗା ନିକେ ଆଇଛୁଁ ଦେଖି ପାରୁଥିବ, କିଶୋର ଭାଇନା ନିକେ ଆଇଛୁଁ ମଟନ୍ ଖାଇବାର ଲାଗି। ତ ଦେଖୁଥିବ, ତ ଦେଖ ମଟନ୍ ବଚିଛେ କି ନି ବଚିଛେ, 3 ତ ବାଜିଗଲାନି। ଜରୁର କମା। ଅଛି କି ନାଇଁ ମଟନ୍? ମଟନ୍ ନି ମିଲଲା, ବହୁତ ଦୁଃଖ। ଠିକ୍ ସ୍ମେଲ୍ ଆଉଛେ ତ? ବହୁତ ଟେଷ୍ଟି ଅଛେ। ମଟନ୍ ତ ସରିଗଲା, ମଟନ୍ ଝୋଲ୍ ମାଗିଛୁ, ମାଛ ମିଲଲା। ଲେକିନ୍ ଝୋଲ୍ ମିଲିଛେ, ଲେକିନ୍ ଝୋଲ୍ ମିଲିଛେ, ଦେଖି ପାରୁଥିବ। ସାଇଜ୍ ଦେଖ, ସାଇଜ୍ ଦେଖ। ଲାତ। ମଟନ୍ ଝୋଲ୍ ନେବା। ଠିକ୍ ଅଛେ, 160 କିଛି ଖରାପ ନାଇଁ ନ। ଖରାପ ଜାଗା ଖାଇ, ହେନା ଖାଇ ଦେଇଥିଲେ ମଜା ଖାଇ ଦେଇଥିଲେ। ହେଲେ ନି ଖାଇବେ ହଟେ। ଯେନ୍ତା କଥା। ନି ଖାଇ ପହିଲ କଥା। ମାଛ୍ ମାନେ ଦେଇଥିବୁ। ଆଉ ତାର୍ ଭଲ୍ ମାଛ୍ ଥିବା। ଫ୍ରେଶ୍ ମାଛ୍। ଫ୍ରେଶ୍ ମାଛ୍ ପୁରା ଜଣା। ଭାଙ୍ଗବାର୍ ନି ଦେଖୁଛୁ। ଆଲୁ, ଆଲୁ, ଆଲୁ ବି ଅଛି। ସାଇଜ୍ ଦେଖ। କଣ୍ଟା ବି। କଣ୍ଟା ବି ନା, ପୁରା ଫ୍ରେଶ୍ ଅଛି ମାଛ୍। ଖାଇଛନ୍ତି ବିଜି। ଖାଇବାଲେ ଜଣା ପଡ଼ବା। ଭାଇ, କିଛି ହେବ ନାଇଁ କହୁଛି। ଗାଡ଼ି ଖାଇବାଲେ ଜଣା ପଡ଼ବା। ତୋର ଦେ। ତାକୁ ୟାଦ କରିବୁ। ଭୁଲି ଯାଇଛୁ। ଭୁଲି ଯାଇଛୁ। ସେଥିରେ କିଛି ବାଧିଗଲା ମତେ। କେନ୍ଟା? ସେଇ ମଟନ୍। ମଟନ୍ ତ। ଦୁଃଖ ହେଇ। ଝୋଲ୍ଟା ନି ସରେ ବୋ। ଏତେ ଝୋଲ୍ ଖା ରେ। ପିଇ ଦେବୁ। ଖାନା ଖାନା ବୋଲି ମନଟା ଶାନ୍ତି ହେଲା, ଖାଇ ଖାଇ ମନଟା ଭଲ ଲାଗିଲା। ଖାଇଲି ମୋର ବାଧିଗଲା। ଝୋଲ୍, ବାପରେ। ଆଲୁ, ତରକାରୀ। କିଶୋର ଭାଇନାର ମଟନ୍ର ପୁରୀ। ମ୍ୟାନେଜର୍ସ। ଦେଖ କେନ୍ତା ଖାଉଛି। ପୁରା ଘରେ। ଭଦି ଗଲୁ ଖାଇକିନା। ଝୋଲଟା ତ ପୁରା ସରିଗଲା। ବହୁତ ଖରାପ ଲାଗଲା। ଏତ୍କି ଦୂର ଆଇଲୁ କିଶୋର ଭାଇନା ମଟନ୍ ଖାଇମୁ କହିକିନା, ନାଇଁ ମିଲଲା। ମାଛ୍ ମିଲଲା, ବହୁତ ଟେଷ୍ଟି ଥିଲା। ହେଲେ ମଟନ୍ଟା କେନ୍ତା ଲାଗିଥିତା ଭାବି ପକା। ଆଉ ଦିରେ ଆମେ ନା, ସେଟା ସର୍ଟ। ସୋ ଆମେ ଖାଇକିରି ପୁରା ସରେଇ ଦେନୁ, ଆଉ ଗହଦି ଗନୁ। ଥକି ବି ଗଲୁ। ଆଉ ପସ୍ତେଇ ବି ଗନୁ ଖାଇକିରି ଝୋଲଟାକେ। ବହୁତ ମିସ୍ କରୁଛୁଁ, ଲେକିନ୍ ହବା, ଆଜ୍ ନାଇଁ କାଲ୍ ହବା।